ཇུ་ལེ། དེ་ནས་བཟང་སྤྱོད་སྨོན་ལམ་མ་ད་ས་བཅད་གསུམ་ཡོད་དེ་ནོག། གསུམ་པའི་ནང་ནས་གཉིས་པ། དེ་ནས་དངོས་གཞི་བཤད་པ་ནོག། དངོས་གཞི་ལ་དེ་ནས་དང་པོ་རབ་དབྱེ་16་ཡོད་དེ་ནོག། རབ་དབྱེ་ཞུ་ན་རབ་ཏུ་དབྱེ་བ། དེ་ནས་སོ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 ་བཅོས་སེ། གསལ་པོ་བཅོས་སེ་ཕེ་ཅེས་པ་རབ་དབྱེ་ཞུ་སེ་ནོག། དེ་ནས་དེ་རིང་རབ་དབྱེ་དང་པོ་ཡིན་ནོག། དང་པོ་བསམ་པའི་སྒོ་ནས་སྨོན་པ། དེ་ནས་བསམ་པའི་སྒོ་ནས་སྨོན་པ་ཞུ་ན། དེ་ནས་ང་ཏང་ད་དངོས་སུ་ཅོ་དག་ས་ཅོ་མི་ཐུབ་ཅེས་ཤིག་ཡིན་པ་སང་། དེ་ནས་ད་བསམ་བློའི་སྒང་བསམ་བློ་རྒྱ་ཆེན་པོ་ཞིག་བཏང་སེ་དེ་ནས་སྨོན་ལམ་རྒྱབ་ཅེས་པ་བསམ་པའི་སྒོ་ནས་སྨོན་པ་ཡིན་ནོག། དཔེར་ན་ང་ཏང་འདས་པའི་སངས་རྒྱས་རྣམས་དང་ཕྱོགས་བཅུ་ཡི་ཞུ་ས་ན། དེ་ནས་ང་ཏང་ཕྱོགས་བཅུའི་སེམས་ཅན་ལ་མ་ན་ཕྱོགས་བཅུའི་སངས་རྒྱས་ལ་དེ་ནས་མཆོད་པ་ད་མཆོད་པ་ཕུལ་ལེ་བསམ་སེ། དེ་ཚོ་གི་ང་ཏང་སྨོན་ལམ་ཅིག་བརྒྱབ་ས་ཡིན། ཕུལ་བར་ཐུབ་ཤིག་ཟེར་རེ་སྨོན་ལམ་ཅིག་བཏབ་སེ། དག་ས་ང་ཏང་ཙོགས་ཤིག་ན་ད་ཕྱོགས་བཅུའི་ཞིང་ཁམས་མ་སོང་སེ་སངས་རྒྱས་ཀུན་ལ་མཆོད་པ་ཕུལ་ཐུབ་ཅེས་མེད་ཀྱག། དེ་ཡིན་ན་ཡང་དེ་ནས་དེ་ཟུག་ཞིག་ང་འགྱུར་བར་ཤོག་ཅིག། མ་འོངས་པ་འགྱུར་བར་ཤོག་ཅིག་ཟེར་རེ་སྨོན་ལམ་བཏབ་སེ་ནོག། དེ་ནས་དེ་སོང་པ་སང་དག་ས་དེ་ནས་བསམ་པའི་སྒོ་ནས་སྨོན་པ་ལ་དེ་གསུམ་ཡོད་དེ་ནོག། དེ་ནས་ད་དེ་རིང་སེམས་ཅན་ཐམས་ཅད་དེ་བས་ལྷག་པའི་བསམ་པ། ད་དེ་རིང་དེ་ནས་སེམས་ཅན་ཚང་མ་དེ་ནས་བདེ་བ་དང་ལྡན་པར་གྱུར་ཅིག་ཟེར་རེ་དེ་ལྷག་བསམ་གྱི་སྒོ་ནས་དེ་ནས་སྨོན་ལམ་བཏབ་པ་ཡིན་ནོག། དེ་ཡང་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་15་པ། ཕྱོགས་བཅུའི་སེམས་ཅན་རྣམས་གང་རྣམས་ཇི་སྙེད་པ། དེ་དག་རྟག་ཏུ་ནད་མེད་བདེ་བར་གྱུར། འགྲོ་བ་ཀུན་གྱི་ཆོས་ཀྱི་དོན་རྣམས་ནི། མཐུན་པར་གྱུར་ཅིང་རེ་བའང་འགྲུབ་པར་ཤོག། དེ་ནས་ཕྱོགས་བཅུ་ཞིང་ན་ད་འཇིག་རྟེན་ན་དེ་ང་ཏང་སེམས་ཅན་གྱི་ཞིང་དག་ས་དེ་ལྷོ་འཛམ་བུ་གླིང་ཡིན་ནོག་པ། དེ་ཞིང་ཚང་མ་ནས་དེ་ནས་སེམས་ཅན་སུ་དང་སུ་ཙམ་ཞིག་ཡོད་ན་ཡང་། གང་རྣམས་ཇི་སྙེད་པ། ཇི་སྙེད་པ་ཟེར་ན་ཙམ་ཞིག་ཡོད་ན་ཡང་གསུངས་ཏེ་ནོག། དེ་ནས་དེ་དག་རྟག་ཏུ་ནད་མེད་བདེ་བར་གྱུར། དེ་དག་དེ་སེམས་ཅན་ཚང་མ་དེ་ནས་དུས་རྟག་ཏུ་དེ་ནས་ལུས་ལ་ནད་མེད་པ། དེ་ནས་སེམས་ལ་ནད་མེད་པ། དེ་ནས་ལུས་བདེ་བ་དང་དེ་ནས་སེམས་བདེ་བ་དང་ལྡན་པར་གྱུར་ཅིག་ཟེར་ནོག། དེ་ནས་ད་ནད་མེད་པར་གྱུར་ཅིག། ནད་པོ་ད་སྡུག་བསྔལ་ཅིག་ཚོགས་པ། དེ་སྡུག་བསྔལ་དེ་ནད་མེད་པར་གྱུར་ཅིག་ཞུ་མཁན་ཟེར་རེ་སྨོན་ལམ་བཏབ་ཅེས་པོ། དེ་ནས་སྙིང་རྗེ་ཆེན་པོ་བསྟན་པ་ཡིན་ནོག། སྙིང་རྗེ་ཚད་མེད་པ་བསྟན་པ་ཡིན་ནོག། དེ་ནས་བདེ་བ་དང་ལྡན་པར་གྱུར་ཅིག་ཞུ་མཁན་པོ་དེ་ནས་བྱམས་པ་ཚད་མེད་པ་ཡིན་ནོག། དེ་ནས་ང་ཏང་ཕྱོགས་བཅུ་ན་ཡོད་མཁན་ནི་དེ་ནས་སེམས་ཅན་ཚང་མ་དེ་ནས་སྡུག་བསྔལ་མེད་པར་གྱུར་ཅིག་བསམ་མཁན་པོ་དེ་ནས་སྙིང་རྗེ་ཚད་མེད། དེ་ནས་དེ་ཚང་མ་བདེ་བ་དང་ལྡན་པར་གྱུར་ཅིག། ལུས་བདེ་བ་དང་སེམས་བདེ་བ་དང་ལྡན་པར་གྱུར་ཅིག། དེ་ནས་ཟེར་མཁན་པོ་དེ་ནས་བྱམས་པ་ཚད་མེད་ཡིན་ནོག། དེ་བསམ་བློ། དེ་ནས་འགྲོ་བ་ཀུན་གྱི་ཆོས་ཀྱི་དོན་རྣམས་ནི། མཐུན་པར་གྱུར་ཅིང་རེ་བའང་འགྲུབ་པར་ཤོག། ད་དེ་འགྲོ་བ་སེམས་ཅན་ཀུན་ནི་དེ་ནས་ཆོས་དང་མཐུན་པའི་དེ་ནས་དོན་ཞུ་ན་ལས་ཚང་མ་དེ་ནས་འགྲུབ་པར་གྱུར་ཅིག། ད་སེམས་ཅན་སུ་དང་སུ་ཆོས་དང་མཐུན་པའི་ལས་ཤིག་བཅོས་ན་ཡང་དེའུ་འགྲུབ་པར་གྱུར་ཅིག། དེ་ནས་མཐུན་པར་གྱུར་ཅིང་། དེ་ནས་རེ་བའང་འགྲུབ་པར་ཤོག། དེ་ནས་དེ་ཚང་མའི་ཡང་རེ་བ་ཞུ་ན་དེ་ནི་ཆོས་དང་མཐུན་པའི་རེ་བ། དཔེར་ན་དེ་ནི་ང་ཏང་ཕྱོགས་བཅུ་ན་བཞུགས་པའི་དེ་ནི་སངས་རྒྱས་ཚང་མ་ང་མཆོད་པ་ཕུལ་ཐུབ་པར་གྱུར་ཅིག་ཟེར་རེ། ཡང་མིན་ན་ང་ཆོས་ཡང་དག་པའི་འགྲུབ་ཐུབ་ཤིག་ཟེར་རེ། ད་བསམ་བློ་ཡོད་ཀྱག་པ་རེ་བ་ཡོད་ཀྱག་པ་དེ་ཆོས་དང་མཐུན་ཆ་སེ་མཐུན་མཁན་ནི་དེ་ནི་རེ་བ་ནང་བསམ་བློ་ཚང་མ་འགྲུབ་པར་གྱུར་ཅིག། དེ་ནི་ཆོས་དང་མཐུན་མཁན་ནི་ལས་ཚང་མ་འགྲུབ་པར་གྱུར་ཅིག་ཟེར་སྨོན་ལམ་བཏབ་སེ་ནོག། དེ་ནས་ལྡོག་ཕྱོགས་པའི་ཀ་ང་ཏང་དེ་ནས་ཆོས་དང་མི་མཐུན་པའི་ལས་ཚང་མ་མ་འགྲུབ་ཤིག། དེ་ནས་ཆོས་དང་མི་མཐུན་པའི་བསམ་བློ་ཡོད་ན་དེའང་མ་འགྲུབ་ཤིག་ཟེར་རེ། ད་ལྡོག་ཕྱོགས་པའི་ཀ་དེ་སྨོན་ལམ་པོ་ཡིན་ནོག། དེ་ནས་ཁོ་རང་དངོས་སུ་ཡིན་ན་དེ་ནས་སེམས་ཅན་ཐམས་ཅད་སེམས་ཅན་ཚང་མ་ད་སྐྱེ་དགུ་ཚང་མ་དེ་ནས་ལུས་ལ་ན་ཚ་མེད་པ་སེམས་ལ་ན་ཚ་མེད་པ་དེ་ནས་ཆོས་དང་མཐུན་པའི་ལས་ནང་ཆོས་དང་མཐུན་པའི་བསམ་པ་ཚང་མ་འགྲུབ་པར་གྱུར་ཅིག།